እረድቶም ዮም ኣሰርሒ ሳሳዑ። ሸክ፣ ቀለባ ለገመል ሻፋ ለጣት። ካልእት ማእለባ። ዌዳ አነ ኖ ሸዓለት ክዋን ለቤላ ሀባኒ ታይ ይበለክን። እቲ ጅን ኑ ወጅን አንስ ዋጽሞ። ሰላም ዓለይኩም። ምን በኒ ትብልኒ? ካና እግል ሱእ አዳም ዳገምኩ። እምበል ግልካ ብላ ሌከ። እላ ህግያላ ቤኔ ወቤንካ ተማም። ወላ ህግያላ ፈግረት ምን ገብእ፣ አነ ፈጅር አሱባህ ካ። እዴ ሀያ፣ ምን ኢለ መስለክ? አነ ወሸብለላ እዛ ዐድ ዓይረሌና። ወእንትን ሄኒ፣ በደል አደ ዲብ ጸለመት ምስና ገዳህ ባዳህ እንትብለት ጋይሳ፣ እንደት መየክን ፈጅር ሸብለላ ላቀብለክ። በደት መያያ። ድርት ገተት መያያ? ይው፣ ድርት ተወት ዓፌት ግድም፣ ሀ? ድርትና ንንሰእ ወስክ ቤትና ንጊስ። ወድርትማ ቤት ክም በጽሐና ለሐኪም ለመብሩክ እግል ንሰአል እግላ ወልያም ሄኒ። ምስና ተዓርፍኩም ሕደጉ። ላ፣ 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 ድርት እንዳ ሐደግና ላታ ዐዲ ንዓይር። ስብሓንላህ። ምን ትገብር ሌኪ? ድርት ዲማ ፈረግ ለሌኪ? ሀ? ምንኩም ተፈርህ አላምና። ግራና እንዳ ሐደግናሃ ለልብና ይሰክብ ክባም ቤላ እኒኢኮ። እልኩም ምን ረከብና አትማም ሐኪም ሰኒ ረከብና። ስምዒኒ፣ ሀ? እንቱም ይትበሊኒ። አመለኪ? እላ እንቱም ናይካ ሐታ ዐግበኒ ህሌት። ታገውኒኒ ህሌክ መስለኒ። እንቱም ህጊ ዐድና ሕሽመት ተሐልቤ። ሕሽመትካ ህሌ። ብዕዳት ይትንሰእ እግላ። ስምዒኒ ሰይደ፣ ለሕሽመት እንቱም ህሌት ምን ገብእ፣ አዝሙምና፣ አስብሩምና። አላ፣ እንትን ድዌደ ዳልያቱ የለይክን። ልዕብ ለአባለ ልዕብ፣ ንኡሽ አና ሻብ ህሌኮ ትብል ልብለክን ሀላ። ካይነት ወቅታ እኮ መጣ ሀሬማ ለልተቦሙ። ያው ዕቢና ምን ፈትዩ፣ ሀ? ዕቢና ምን ፈትዩ? ኢሰማዕኩሞን አወለ ድገ እንደ ለሓይለ፣ ሀ? እሊ ሻይብ ወሻይብ፣ እሊ ሓላይ ገመል ተካይብ እንደ ልብላ፣ ሀ? ወበደል ሻይብ ለሀዴኒ መለከል ሞት ልስአን እንደ ልብላ። ወለ ተርፋማ ግን ሸብለላ ታሪክ እንዳ ተምሮ። ወሻይብ፣ ወሻይብ፣ ሓላይ ገመል ተካይብ፣ ነምሰግና በየና ሀለና። እልና ገርገም ራስ አራት፣ አቅጀለታ ለአማራት፣ ነምሰግና በየና ሀለና። በደል ሻይብ ለህዴኒ፣ ቀዳም ገርባ ለግሌኒ፣ ነምሰግና በየና ሀለና። አለ ላይ ከወልደ ዳማ። ሓላይ ገመል ተካይብ። በደል ሻይብ ወሻይብ፣ ሓላይ ገመል ተካይብ። አስተግፊሩላህ አልዓዚም። እንተ ሸለላ። እለ ሕላይ ዝምን ተሊለት ወዝክር ወደ ሰምዕ ለከ። አረ ሄ፣ ዐጃይዝ ክነ ቤለ ወፍላን ክነ ቤለ ወበደል ትብል፣ ሀ? እስተግፋር በል፣ ሀ? እለ ሕላይ ግላ ወደ ዘሙ። ዮ ሻዶ። አነ ህሌኮ ሰልፍ ኖሲ ኮል አሰብደ። ሻይብ ወሻይብ ሕላይ ገመል ተካይብ እንደ ቤለ ኖሲ አሰብደ ግኛ ሕላይ ከላመ ደልብከ እየ ተርፈት ሀደለክ። ረቢ ትፈርድ ወይ? ለማ ድቦታ። ይኸው፣ ይኸው፣ አደ ወደስለኩም፣ አነ አደ ርድ ማሰብ ይናል። አደ ንትበገስ በስ ንዒር። በስ ከላስ ቀናጫ ነው። አና እስኪ ስማ። ይኸው ንዒር ቤልኩም። ድርት ላቲ ይኸው፣ ምን ጸናሕ ሓይሳ። እትለ ቤትና ምስ ርቅያ ወለጅ ህጥና፣ ሀ? ህታይ እኮ ድርት። አነ ኩሉ ኩሉ እትለ አካኒ ኢትመየ። ምስልኩም ግል ዔርቱ። አልሐምዱሊላህ ሐየኩም። ቤቻ ሐዘሌኮ ቤቻ አብጽሑኒ። ድርት ለቤት ቤት ኪተ፣ ሰምዕለኪ? ወምን ጭንቦ ሄ፣ ሰብ ሓድር ምስልካ ሀለ። ሀ? አዘ ለያም ምስልና ጽንሒ። ምስልና ዓርፊ። ላ፣ ላ። ቤቻ አብጽሑኒ። ቤቻ ሐዘሌኮ። ይባ። እሊ ሕክምና፣ እሊ ሕክምና አፍግረኒ። እሊ ሕክምና አቤኮ ሆ። ሐሳብከ ይባ ምስልከ ንስአን እትለ አካኒ ኢተርፍ ናና። አብሽርኪ ወለቼ ድርት፣ ሌላት ሐዚ፣ ኩል ለግል ውዳያ ብልኪት። ወድወየደ ሄ ባረከለ ፊዩ፣ ሌላ ቀድር ኩለ ወዳያነ። አዚ ሕና ሐቆ ነዓይር ህሌና፣ ንትሐየብ ያ ጀማዓ። ስምዓኒ ወሹ፣ እሊ ሐቆ ገመይኩም፣ እንተ ወሸብለለ፣ ጥብ ጋር ለገበይ ጽንሑነ። ወአና ነስ ንጻወት ኮል ዓረይኩምት። አስካይ ትግበል። ብስምላህ፣ ብስምላህ፣ ብስምላህ በለ። ያ ሬሻነት፣ ጠበት ህደክ፣ ሀ? ደሓን ለኮ ትብል ለክ እንዲ ኢኮን። ጠበት ህደክ። እለ ያም ልምስነት ለቤት ነይ ትገቢ። በል ሐኪም ለበኪት ወምጸኹ ብልኪ። እቱ ወሬካ፣ ሀ? ለአነ ሐየኮ። ሐኪም ካልእ ዶል ተም ትልሐዘል ርእየኒ። ቤቻ ሐዘሌኮ ቤቻ ንስኡኒ። ሐቆ ካልእ ዶል ሐኪም አርያ ትብሉ ህሌኩም፣ ሕናማ ምስለን ትሜ። ዐድ አያግል ኢሊጊስ ምንናቱ። ፈጅርና አርዮ። አብሽርኩም፣ አብሽርኩም። ኢኮን ሐተ ወክድ፣ 10 ወክድ ነርያ ግድርት። ሀ። ይማ፣ ሜት ለመምያይ ካልእ ዶል ተህሪሰ ሌኪ። እሊ ሐኪም ግሌ ሐቆ ማትሐዝዎ ህሌኩም፣ አነ ኩሉ ርእሲ ሐዝዮኒ። ቤቸ ግሌ ጊስ ቤቸ ንስኡኒ። ይኸው፣ እለ ድርት እግል ብዒር ተሐዜ ሐቆመ ህሌት፣ ምን አዳም ወደግለ። ሐኪም ምን እለ ወኬን ለወደግለ እግሉ በስ። ሐኪም ሙ ገበይ ወደግለ፣ ውዳይ ላቱ ወደግለ፣ ከኒነ ወሀበያ፣ ወእብረት ወሀበያ። ላኪን ድርት ሐቆ አበየቶ ገድም፣ እተ ደዋ ቀደም ለነስአቶ፣ ረቢ ሽፈ ለከ ደግለ። አበድ ወየ ለሐልብየ፣ ሀሪት እንሸበኩም። ዝሩፍ እድንያ ከርዐናቱ ኢኮን፣ ምዶር ርእየና ህሌኩም። ላዝም፣ ላዝም፣ ላዝም። አናመ እግል ምጽአት ኢኮን፣ ድርት ብዕደት እባየ ጋንሐኩም። ሰኔት ትጋንሐኩም። እንቱም ገድም ምነ ትገብእ ወለዐል ወዴኩም፣ አንቀስኩም። ምን እንደ ወዴነ፣ ምን እንደ ወዴነ። ገድም። ንጊስነ፣ ንጊስነ። ብስምላህ። ብስምላህ። አልሐምዱሊላህ፣ ነሐምደከ ወንሸክረክ፣ ያ ኻልቅ፣ ያ ረሒም። አሰናይ ብዕንታቼ እንዴ ይርኤኮ ይበለስካኒ። አሰናይከ ልብዬ ሸውቁል እት እንተ አቅበልከ። ልብዬ ዕንታትከ ሻማት እግል ልሳሬት። ኢንሻአላህ። والله ሕክምና ለዋለ ለመስለ ስቀ ደፋግር እያለ። ከመን ዲካ ልትጻበሩ እንተ? አይወ፣ ሰር ነጥና በስ። ኸላስ። ክለ ንጻበር ስክ በል። ልድዌዳ በለ ርእየ ህሌኮ ሀሙ ወገሙ ኩሉ ምስል ድርት ምስል እጃለ። ድርት በዲር ያጽበርናሁ እስክ አደ የትናዘል ምን ልብላል። ድዌዳ ሐተ ዶር ሓጃት ሐተ ዶር ሐቆ ሐስበያ ኩሉ ኩሉ ብቃሎ ቃሎ ኢለትናዘል ምን። በስ ድርት ክምሰል ተሐጤት ወደ አቡሃ ክምሰል ሐጣያ ግን አፉሙ ብና እንዲኮ ሐሰት ጠሊምትን። ያሬ እንታመ ሸብለላ እሙር እዩ እንተ። እንተ መስለኒ ሰእየት ገብእ ሀይ በዐልከ። ያሬ እላ እንታ ብሩድ እዩ እንተ ያሬ። አነ ምን በርድ ወሐፍማ ወለት ምን እግልየ ተከሂባ ወከላ ህሌኮ። ህቱ አማታ ወደ እግልየ ቤለኒ። ዋና ዮም ክምሰል ኢኮ አሰልኩ። ከለ ምን ገብእ ያምካ ይሀሌት ወደ አቡሃ ሀበዋ በሉ። እለ ላተ ሰን እግል በሎታ። አሰክ ሸሃደት ጣብጥ እግል ወደዮት። ሐረ ህቱ ኖሱ ይኸጅል እግል ጣመር ለሐድያ። ህቱ ይኩለ ወሬደ ወደ አቡሃማ ለህያቡ ማርደት ናህል። ህቱ ሚ ትመስለክ? ህቱ እግል ልስአል ዋጅቡ ቱ። ላኪን ለሰኣል ሐቆ በሊስ ረክበ ኢመትናዛል ለአደብ እኩይ ህቱ። ህቱ ኖሱ ኩሉ ኩሉ ይከጅል። ሐረ እግል ሳልስ ጣመር ለሐድያ እበ መጋፍ ጅናነስ ዳብጦት። ኖሱ ድርትማ ለናስ አዳይቲ ትሕደ ወሰኔቱ ትብለና አለ። በቃ ከንተ ወድርትማ ምስል ተሐምሙ አልክም በለ። ምን ሐሚሙ እምበል በዲር ሕሙ የሐሜና። ህቱ ኖሱ ለድርት ሀብኩኑ ምን ገብእ አነ እግል ራይሐካቱ። ኡም እግል ውዴ እግልካቱ ወአማራቱን በረፍ ልብል እግል ያላ። መለይ ከርከር እንበል ማጻካ አለ። ኖሲ ከጅል ከጀሎ እግል ቤሉ። ኩሉ ኩሉ ልድዌደ እለ ተአከጀኒ ወእለ ዔብ ዲብየተ ረቢ ካልቃ ዲቡ ኢኮን። አመል ሓሪት ምትብሉ መስለከ ብራሓ ላኪን። ድርት ወደ አቡሃ ሀባያ ወሹም ባሪ የህሌት እከ ቤሌካ ወደ አቡሃ ሀባዋ ትብሉ። እለ በሎ እግልካ እንዲኮ ጀም እንዳበጦ እግልካት። ከደም ወጅን ልፈትዎ መልአክ ትኖሱ። ባህማ ልበል እንዲኮ እግል በሎታ። ተማንካት። السلام عليكم። መርሐባ፣ ድዌዳ። መሌ ሜት ተአኸርከ ምኒና። ምን ከነ ስክ መጣከርኮኩም። አላ፣ አላ፣ ኸላስ። ሰላም ዓለይኩም። ወዓለይኩም ሰላም። እኖ ዕላ። አልሐምዱሊላህ። ውላድ፣ ገለ ሹም ወጀማዓቲ ይደለየኩም? ሹም ወጀማዓቲ ይደለየና፣ አኽባሮም ሀለ ገለ። ከበሮም ምን ረእሶም ልግበእ እንዴ ኢኮ ስክለ ላተ ከበር ይሀለ እግሎም። ላተ? በይዳ። እለ ዐድ ብድሓኑ ምን ለህሌ፣ እስክ አደው ኢጠልሐው። ሱግ እንደ ጌስነ ንድለዮም በስ። እንደ ሰልፍ ገሰው ትዕባም ውዕላ ምንቱም ናብራ በልዖ ወቡን ስተው። መስኪነት ለድርት መረክበተ ስብሓን ኣላህ ተወል። እታ ምን ፈርሐታ ወሕጻያ ስብሓን ኣላህ። እለ ሓለት ይኮን፣ እለ በስ ሸይ ዓጂብ ቱ። ያ ረቢ እንተ ሽፋ ንወስከለ። ረቢ ለዓቅለ ልጠበል። እላ እመ ይትብነወስ መስኪነት። አሰራ ዲብ ተዐንበልብል። አዜ እላ እት ሕማም ውስክት። እለ ድርት ድበ ማለ ርኤክወ። አጊድ ምን ዕያዶታት ተቀብል ኢመስለኒ። ካመ በወዛይ ጻብጣ ዲብ ደዓመቸ ስዒዳ ጀለግዕ ገብአት። ወአነ ረቢ ሊደትልክነ ለመስል፣ አምበል ሕማም ስሕር ወበወዛ፣ ሕማም ሐኪም ዳዊ በስ ይመስል እቼ። ያረይ ለዛህራ አማናት። እሊ ክእኒ መስል ሕማማት፣ እሊ ሰበ ዛራት ርኢካሆም፣ በስ እተ ዐራተ ክርድ እንተ በስ መች ወበለው። የው እንቱም ትገብኦ ሌኩም። መሻይክ ወሰብ ዛር ምን ሐካይም ወለዐል ዳው እንደ ለመሻይክ ትደሐን። ለሰበ ዛር ህዬ እምበል ከበሮ ወዓጥብል ወዛባጥ አብ ከረብጅ ምደ ወለሂቦ። ባይ፣ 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 ዳሊ ህሌከ። እሊ ጅኑን ወእሊ ሕማማት ና ዛራት ርኢካው፣ በስ ሕከማ ሐቴ ይወዱት። ለደዋ ኖስ ለሐኪም ለህይባቱ፣ ጠዋሊ እንዴላ ከብዳ ኢበጽሕ እታ ሕልቅማ ልትከበቱ ከዲበ ለአፈስዱ በስ። ጀዳል ሰና አምርል። አናመ ለህግያናዊ ተቅረብ እሌኩ። ለጅን አምበል ክርባጅ ወረቅየ ሼክ ኩሉ ኩሉ ይፈግር። እሊ ደዋለ ሐኪም ለውሕዱ ወለትረየሕ እቡ ቤለው። አርሕበነ ቀደም በል ህግየ ጸበጥነ። አፍጥሮ ቡንክም ስዶ። ዓርፈት። መርሐባ። መርሐባ። ያ ረቢ ሰላም ነፍስካ። ጅመያ። አዘ ርኤኩም? ለሕማም ፋጅኤና ወኢድጋሜና እንዲኮ፣ በስ ሳክት ተዕበው በጣ። ሳክት ተዕበው። ጅመያ ናይ ደማ ተሓጺባ። ሀላ ዜማ በስ ምንደ ልጋመውና። አሜን። ኩሉ ኩሉ በስ እታ አሊሃ ወጌሰ ወባ፣ እታ መሻይከ ወጌሰ ወባ፣ በስ ነወቅት ይነስኦ። እታ በስ። ቀለ ሐኪም ወሊ። ሐቴ ይናፋ። ብስምላህ። ይባ፣ እንተ ገድም ወሴካ፣ ፊና፣ ዋልድ እግል ውሉድ ለልትፋነየ ትፋኔከ። እተ ትትሐማ ወለሐበት አለብከ። ረቢ ጀነት ለሀበከ። አነ ላኪን እድንየ እቤት እየ። እለ እድንየ ካይነት። እዛል ምሰ ወፈጅር ገጽ ወግረ ከልአተኒ። ድርት ልርእወ ወይነስእወ ገብአት ዲብየ። ፊነ ለእበ ፋኔከ እግልየ እብዴተኒ። ፋጥናመ ሄኒ እማነተ ከሬት ዲበ። ማይ ትግበእ እድንየ ዕዛል ምሰ ወፈጅር። ሓግር ርኤተከ ምን ገብእ ሰኒ ተትሓግለከ፣ ወጎዶዕ ርኤተከ ምን ገብእ መግዳዕ ወሰክ ዲብከ። ራክብ ርኤተከ ምን ገብእ ባባተ ትፈትሐከ። ማይ ትግበእ እድንየ። ለከድማ ይትፈትሕ፣ ለፈትያ ይትፈትሕ። ጀምዕያ፣ ለቡን ኣሽፊጋ። የው፣ እሊ ሰብ ህቶም ቶም ሎም መጽአ ህቶም ቶም ኣበይ? በይ፣ እሊ ሰብ እሊ ሔልፈት ገበይ ትነብራክም ብልዕ ምትገበል ሌኩም። ኢኮ ቶም ቶም ቶም። እላ? ቶም ቶም። ክንዲ ሓድጋባ መጻው? ሓድጋባ ኢላ ኩላ ምስል መጻው፣ ማሻአላህ። ያ ፈታሕ፣ ያ ዐሊም፣ ያ ረዛቅ፣ ያ ከሪም፣ ያ ረቢ ድራርየ ዲብ ስርብሶቸ ውደዩ እግልየት ዎሮ ኢትሕገዘኒ። ሸር ድዌደ ወሸር ግዌደ ክልአኒ። ሸር አንድነት ወካንድነት ክልአኒ። ያ ፈታሕ፣ ያ ዐሊም፣ ያ ረዛቅ፣ ያ ከሪም፣ ያ ረቢ እንሻአላህ ርዘቀኒ ወዓፌኒ። እትለ እድንያት ዎሮ ኢተትሐዜኒ። السلام عليكم. عليكم السلام. مرحبا. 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 ቀደም በሎ፣ ቀደም በሎ፣ ግጡና፣ ቀደም በሎ። መርሐባ በኩም። ማሻአላህ፣ ዓመት በገረም መጣ። መርሐባ፣ ቀደም በለ ጅምዕያ። ኣደ ሰዓት ኣቅርሒ ወቡን ኣዳልቡ። መርሐባ፣ ቀደም በለ፣ ቀደም በለ፣ መርሐባ። ቀደም በለ። ዓምና፣ ሰኒ ውዕል መላይ። መርሐባ፣ መርሐባ፣ ብጊታይ። ከይፈ ወዐልከ? ወለይኩም። አልሐምዱሊላህ። አክባር? ተማም። ኩሉ ምን ንስአል? ማሻአላህ። አልሐምዱሊላህ። ዐድ አብጽሐኮ፣ ህግልከ ከመጽሐኮ። ግሩም ወደይከ፣ ግሩም ወደይከ፣ ግሩም ወደይከ። ከይፈ ወዐልከ? ግሩም፣ ግሩም። ሐምደ ከሕሳብነ ንሐዘለይነ ዘይ። ሕሳብና ዮ ብከ ምስል፣ ማ ሕሳብከ? ላም ዕልብ ግዲት ዐንኮ ክል በወል ዐልኮ። ምን ግል ሀበኒ እቲ ሕሳቤ? ስምዓኒ፣ ዮም ካምለት ለሸቂ ዐልከ ሕሳብ ምንየ ክትንሰ ትሐዘለይከ? ረቢ ይትፈሪ። መለይ ቆል ምን ዲን ትወዲን ምን ኢማንቱ? ቆል ሓለፍከ እንዲ ኮኒ፣ አነ እግል ዐሹም ወዕያሊ ኮኒ፣ እግል ብዕዳመ ለይአምሮም እወዲ ዐልኮ። አዜ ህዬ ለትትቀደረከ ውዴ። ደሐን፣ እሎም መጋሻታትካቶም፣ እሎም መጋሻታትካቶም። ዐድ ወሹምቶም፣ ዮም ሕለፍ እግሎም፣ ዮም ግድም ሕለፍ እግሎም። ህቶም ግን ልድፈዐከ ቤለውኒ። አነ ላኪን ይሐዘ ቤሎ። እንተ ዲብ ቀደሜሆም ሕሳብከ ዲብዬ ቲ ቴልከኒ። አዜ ህዬ አነ እብለን ይሐግል ወይእተጅር። ሽፋ ልግበእ እግልከ። ደሐንቲ፣ ደሐንቲ። እሹ ማላት እንደ ገብአቱ። ላኪን ምን መስለከ? እለ ማላት ለኩሉም የከማቱ ተዐለው። ብላ ዐለይከ ለምን እግል ልድፍዑከ ይቀድሮ? ሀ? ምን ሰብቶም እሎም? መለሀይ፣ ቆል ምን ዲን ቱ ወዲን ምን ኢማን ቱ። ሰምዕ ለከ፣ አነ ቆል ሓለፍኮ እንዲ ኮን እግል ሹም ወዕያሊ ኮን እግል ብዕዳመ ለይአምሮም እወዲ ዐልኮ። አዜ ሽፋ ልግበእ እግልከ። ስምዓኒ፣ አነ ድዌዳ አነ፣ ምን ዶል ቆልዬ በድል፣ ሀ? ሐር ለሕሳባት ኢኮ፣ ከም ሕሳባት ደፍዐለ። አነ ቅድም ግሩሽከ ለይበከ። ከአነ ምን እቤ? ገጽ ዳሊ ርኤኮ ዲብካ። እንተ ናይ ልብከ እንተ ትትሃጅም፣ ዳሊ ሌከ ትብል ክል ድህረቴ። ወለሹም ምን ኢረከብካ ትክነ ታጭሆርር ሌካ። ኢትስነእ ብለ ድርቅ። ተዐብኮ ይባ፣ በሰበብ ለሰፈር። አምዕል ከእግል ኢጊሰኩም ዲብ እብል እዲነ እሬመት ብዬ። ገበይ ቀላል ሚ ተ እለ ጋይስ ተዐልኪ እንቲ ኢኮን ጣቡኪ። እናስመ ምሔራይ ፈዳ ቢልክ ህለ። አነ ሽውየ እኪ ምን ልርኤ ዑመር ልርሕም ዲብኪ ወሰምዐኪ ተ ልበ ለአክናክን ኢኮን። ግያስኪ ብዙሕ መራር እትነ እንተ ጊስን ቤለኪ። ያሬት ለጋሪቼ ለእግለ ጋይሰት ዐልኮ ምንዲ ትሰልጥ እግልዬ። ወዕመር ሑዬ ሰኒ ምን ልብለኒ። ለተዕበት ለሀይ እበ እብ ዕርፍ ወፈግረት። እቱ ቆፎ ጸንሔኩ ዕፉይ ቱ። ዕመር ላተ ዓፍየት አለቡ ዲቡ። አምዕል በኪተት ምስል እሎም መክሩሃን ቤት ዐሊ ኢትዐስከረ። በዲር ሕሙም ዐላ። መለሐብስ እንግሊዝ ወጥልያን ሓመመዩ አምረት ይህሌኮ። ዕመር ላተ ስራይ ለሐዘለ ይበ። ረቢ ለአቅልል ዲቡ እንሻለ። ክግን ዳዌካ ወምቱድ ውቱድ ግን ውዴካ ኢቴልክዩ። ጎማት የብጽሔና። ምነ ዶል ለእግልዬ ይረአያ፣ ለሸይጣን እተ ሐንገሉ ሰረ እሉ። ምን እለ አካን አዳም እንዴ ኢልርኤኪ ኢትለበስኪ ምን ኢገብእ፣ ሐቅ ረአስኪ ባጽሕ ቱ እግለ ቅተለኪ ቱ ቤሌኒ። ርሕዬ ክም ሐዘ እቼ አምዕል ሓሪት ለበስኮ ይባ። ያ መሳሂል ለእሙር፣ ያ ረቢ አቅልል ዲቡ። ከ እባከ አቅበልኪ መደክለት ኢወዴኪ ዲቡ? ተሓለለው ምኒ እባ። ምብላሱ እምበል እግል ርእየኩም ይሓዜ። ካልእ ኣለቡ። ረቢ ሽፋ ልክረ ዲቡ። ሕነ ኣዳሞም ኖሶም ኣብደው እግል ኢሊበሉና ኒኮን ሑድ ይጻባርና። ኣዜ ካልእ ማውድዕና ምን ወደል ሓይስ። እንቱም እትሓቅኩም ህሌኩም ይባ። እላ ተለፈርሀትና። ምናተ ዐመቼ ስዒደ ብህልቼ ዐለት። እግል አትሓልዮቱ ባህለትና ዐለት። ምነ ሰብር ኢልሓይስ ይባ። ባው። ዕመር እት ልቡ ይሃላ፣ እት ልቡ ምን ለህለ ክእነ ዊዋዳ። ወለት ሄኒ ፍጃን ሴኒ ተው ፍጃን ሴኒ። ሐተ ዶል ሐቀ ዋጥቃ። ካልእ ዶል ኢልዛነድ። አቡየ መሰለም፣ አዘ ምን ልኡክ ዐመቼ ስዒደ ኢንሽፈግ። ወህተ እብ ምራደ ወዐሸመ ኢትሰኦላ። ያ፣ እሊታት ዲቡ ኢትግብጥ አቡኪቱ። ሰብር ምን እለ ወኬን፣ ሳብር ኢኮን፣ ኢትአትናብር ጣቡኪቱ። ሕነ አዘ መዘ ሖል ንዱር ንብል ህሌነ ይባ። ኦረ ሸርት እግል ታከውነ እንብለኩም ህሌና። አየት ወለቼ፣ መኻልፍ ኢትግብእ ዲብየ። ከም ዶል ሔዝየት እንመጽአና ወንሓልፎም ዋላትና አውናነ ነውጽ። አዜ ምን እሊ ወኬን እግል ንጻበር የንቃድር። ቀስመቶም ሐቆ ይቀት ሕነ ምግኒደ። ወሊድ ቃሰመት ህየ ምን አፍመ ትዋደቅ። ይባ። ኦረ ሸህር ሰነት ኢቲደዎ። ዐይብኩም ይባ። ምን እሊ ወኬን ሰአል አለቡ ወመስኡል። አነ ሐተ ግን ንውደ የንቃድር። በስ። ሰላም ዐለይኩም። ዐለይኩም ሰላም ወረሕመቱላህ። መርሐባ አቡ። መርሐባ በኪታይ። ከፎ ትመየካ? ከፎ ሌካ? አልሐምዱሊላህ። ዐድ በኪት አላ? ማሻአላህ። ከፎ ትመየካ? ማሻአላህ፣ ማሻአላህ። ከፎ ሌኩም? አልሐምዱሊላህ። ዮም ሚቱ መለይ ብለይ ሸበብ ከና ሽቁል ክርዔከ ምህኮታ። ዮም እንታይ ደሌካ እንዲ ከእኑ ድካንካ ወግደብአካ። ወሹም ወዕያሉ ሱቅ ጣርቃም ዐለው። ወለቱ ሕምት ምን ዐለትከ ዕያደት እግል አብጽሐ ማጽ ዐላ። አላ፣ እኩይ ወዴከ በኪታይ። ግተስእለና ዐለከ። ወይ አሰልከና፣ ወአዘ ከፎተ እንሻላ ሸባህት እሎም። አልሐምድልላህ። ሸር አለቦም። ተሐት ወልዐል እብ ልቦም ወአልዐልኮ እብል በቀልዬ። ወአዘ እንደ ሳርሐኮሆም መጽአኮ። አደ ቀጬተት ግተበኒ። ቀጨ ህለ እግል ሀበካት በስ በኪታይ እኩይ ወዴከ። እንተ ስእለና ለጀማዐት ጸበሕ ቦግስናሆም ዐና። ባው ይደለ ታመ ሰብከ ለዕመር። መላይከ ድዌደ ጻብሖም ትውቡን አስተዮም። ለወለቶም ንሕምት ሌት እግል ሐዘ ሀላይኮ። ሰው ወለቶም ሕምት ዐለት ወድሑ ለይበለ ይሰምዓኮ። መምነ ወኬን ወለት በዐለት ቡ። ከብድከ ትብረድ እቡ ትመናስብ ሕል ሸጋዳ መቸ ጻብሐ ሸግደም ተሸግደም መለጋ ጸለ። ምን አስብሑ ልትረፋዕ ምስሎም ወልትከረ ውዕልቱ። ወሐር ምን ገትሐር ከይንቀረም ምን፣ ከይንቀረም ምን፣ ውትቅስ እንደ ተክሰቱ፣ እሊ ከበር እሊ ማጽ ዐላ። ያሬ ከብጀ ብሮድ ይለከ ሌከ ሀበነ መርከት። ከግድም ሰለም ለቀጨተ። እሊ ትለቀጨተትከ። አሃ መለይ፣ ክተባ። ሐር ምስለ ቀዳም፣ ምስለ ቀዳም። መርሐባ። አምበ ክተባ። መርሐባ፣ መርሐባ። ሐን ዐልየ። መርሐባ፣ ደሐን ዋል። መርሐባ። አሹም ሕልብየ። ሰይዳ። ግድም በልዐነ ወሰቴነ። ወአክረቱ ሰኔት ለርእየና እንሻላ። ዐይረ ህሌኮ ኢትበሊ። አብላ። እጀ ክልኤ ዮም ዋድየት ህሌኮ እንደ ይርእያ ወእንደ ይከስታ። አዘ ግድም በስ ግልዒር ሕልብየ። ከደ ዲብ ጽልመት ገዳህ በዳህ በደል ትብሊ፣ እንደ ትመዬኪ ፈጅር እርት ክም ጸብሐ ወየእርኪ። ኢኮ ደሐን ሳርሐኒ ምንከ ሕልብየ። ሳርሐኒ ምንከ ቤት ረዪም ህሌት ለቅሩብተ ኢኮኒ። ትገይስ በስ ዐይር። ጸንሔነ ከገድም ሐቆ ይትገብእ ትቤ። ጀዳል። ነዓም ደንዓም። በለ እለ ዐማትከ ኢትመዬ ትብለ ህሌት እሊ መስወደ ርፈዕ እግለከ ሳርሐ። ሰኒ። ኢታ ትዕብኖ ሸእ ገይስ። ኢሳ እሊ መስወድ እሊ ይከብድ እቺ ሕልብየ። እንቲ ገበይ እንደ በዴት ምንክም ኢቱ፣ ለበም አስወድ ልስዴክ እንደ እምቤት። ደሓን ማየውየ እንሻላ። ኖስና ፈጅር እንሸበኩም። ላሊ በኪታ። ላሊ በኪታ። ደሓን ኬር እንሻላ። ወስፋፍ፣ ስፋፍ ስኒ ማሲ። መርሐባ። ኮም ሴኩም። መርሐባ ድዌዳ። ኩሉ ሰላም። ድዌዳ ኮም ሴካ። ደሓን ሌኩም። በኪ። ኩሉ ምን ሰላም። አልሐምዱሊላህ። አልሐምዱሊላህ፣ ኩሉ ሌኩም። መለዮም ወሹም ሱቅ ጣረቅ አለ ቤሉ። እንደ ይንሳለሙ ጌሰ። እለ ቁዓለ መዲነት በኪታይ ገብአ ሰሌክ። ይፋሉ በኪታይ። ዮም ለኸበር ብላሁ ብላ ሳምዓሞ ሌና። ዮም ሱቅ ለጠርቀ ይኮን። እብ ጀፈሩመ ለሓልፈ ይልሰተር። እንተ ድዌደ ትስተር ምን የትሐዛዕልካ? እንተ ወሹም ምን መጽኡ ምን ለቀብል። እንተ ምትሐዘሙን ሑድ ብዙሕ። መሐዜከው። ሹምና ወሹምና ይኮን። ምን ንሳለሙ እንተ ምን ተንቀስ ምንካ? አምራምከ ሌን አምራምከ። እንተ ለብቀለ ጀራጂን ተሐዘሌከ። ወለብቀለ ጀራጂን ሄ። ድዌደ ኩንትራት ናስኡል። አነ ናስኡል ሌኮ። ሰምዕ ሌከ። አዘሙ ትወደ መስለከ። ዘበይን ብዕዳም ሕዜ። አምርከ ሌኮ። እንተ ለነሰካውን መሐዜኮ። ትረቡ ምኖ ኬን ልፍታሕ እየ። አና ወለቱ እንደ ሐመድ ሱቅ ጣረቅ አላ። ከይዓደድኩሁ እታ ተለ ሰዋል እየ። ምኖ ኬን ሰዋል አለቢ አና። ከእንተ ሙት ደግሉ፣ ሑድ ብዙሕ እንተ ሙት ደግሉ። ሐኪም ተአምር፣ መሕኩመት ተአምር። አነ ልወድዮ እንተ ትወድዮ፣ መግቱ ደግሉ እንተ። አፈ ማን ሙት ደግሉ። እንተ ሞዴ ከሉ። ሐኪም ግል ሰላዲሁ መጾም። ከም አዳማም ግሩሾም ሳረ ወላ እንተ ሐኪም መጃን አምጻ ከሉ። አነ፣ ሙ መስል ሐኪም መለየን አምጻኮ፣ ሙ መስል ደዋ እንደ ሀባያ ድባ ሕክምና ለወለቶ፣ እት ሐተ ሰዓት በርደግ ቤለት ወዓደ በለስና። አነ ልወድዮ ትወድዮ እንተ፣ እል ቀድሮ እንተ። መናይ። ያ ለጢፍ፣ ያ ለጢፍ። ሐሳይ ወሐሳይ ከዛብ። ወለቶም ግል ሀቡና ሰሮም እሸውር አልኮ ይትብል። እሉ ትብል ሌከቱ ሐኪምቱ። ዲብ ሐት ሰዓት ለሸፈ ረብ ልዓለሚን ለይኮን ሐኪም አዳም ረብ ስምዐና ይኮን። ወለቶም ግል ሀቡና ሰሮም እሸውር አልኮ ይትብል። ሐሳይ ከዛብ። ወለት ባሪህ ጻዕዳ። እግልከ በረፋይ። ወሐር ዲብ አጽሙር። ይትርከባ። ሻለ ይትረክባ። ራክበ ይትግባእ። ሐሳይ ወሐሳይ። አና ወእንቲ ሰዋላሊ ሰለስ ረቢ ሰዋላሊ። ሰብለልኩኪ ሰዋላሊ ልብየጉኪ ሰዋላሊ። አና ወእንቲ ሰዋላሊ ሰለስ ረቢ ሰዋላሊ። ልብየጉኪ ሰዋላሊ ሰፍለልኩኪ ሰዋላሊ። እንታ ታበቃ ኪደዳ ሰምዓካ። አነ ማ አምርኮ በዓል ንዋይ ትመስለኒ። አብ ማዕረ ምድር ለኤነና። በዓል ንዋይ፣ በዓል ንዋይ እስክ ለወክትልክ ከደን ጠንሕ። አና ወእንቲ ሰዋላሎ የሳልስ።